ค่ะ สวัสดีค่ะ ວັນນີ້ມາເບິ່ງ ເຈ້ແມວຕັດຜັກຄາດແລ້ວເນາະ ເຫັນບໍ່ນີ້? ວັນນີ້ເບິ່ງຕໍ ຕໍຍັງຍາວ ຍາວແບບນີ້ ເຮົາຊິຈົ່ງເອົາແໜງເຮັດແບບໃດ? ເບິ່ງ ນີ້ ໃສ່ເຄື່ອງຕັດຫຍ້າ ເຈ້ແມວບໍ່ໄດ້ມາຖ່າຍຕອນແຟນເຈ້ແມວມາຕັດເນາະ. ນີ້ ເຮົາຊິຈົ່ງຕໍໄວ້ປະມານຄືບໜຶ່ງ ເພາະວ່າແໜງເຂົາຊິແຕກແບບນີ້ ແຕກຂຶ້ນມານຳຂໍ້ ເຫັນບໍ່? ນຳຂໍ້ນຳຕາມານີ້ ຄ່ະ. ເຈ້ແມວກໍຊິເອົາປຸ໋ຍ 30-00 ຫວ່ານເນາະ ແລ້ວກໍຊິສີດຢາຍືດຍອດ ຍືດໃຫ້ຍາວເນາະ. ແໜງນີ້ຊິໄດ້ປະມານ 2 ເຖິງ 3 ຄັ້ງເນາະຄະ ຖ້າເຮົາ ຢູ່ທີ່ເຮົາຮັກສາ ຖ້າບໍ່ເປັນປົມ ບໍ່ເປັນກູດຕາຍກ່ອນເນາະ ຜັກຄາດນະ ເຮົາກໍຊິໄດ້ຫຼາຍຮອບ ບາງຄົນກໍໄດ້ເຖິງເຈັດແປດຮອບເນາະ ແຕ່ເຈ້ແມວເຄີຍໄດ້ແຄ່ສາມສີ່ຮອບກໍພໍ ເພາະວ່າເອົາເມລັດພັນ ຕໍ່ໄປກໍຈົ່ງເອົາເມລັດພັນເນາະ. ຄ່ະ ດູ ຜັກຄາດ ຫຼື ຜັກເຜັດ ວິທີເຮັດເນາະ.